ܚܕ ܕܪܣܐ ܐܚܪܢܐ، 22، 2021. ܐܕܝܘܡ ܝܠܗ ܐܕܘܕܐ ܕܪܝܫ ܪܘܡܚܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܐܝ ܕܝܢ ܟܬܝܒܐ ܠܗ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܪܘܡܚܐ، ܪܘܡܚܐ، ܪܘܡܚܐ. ܪܘܡܚܐ، ܪܘܡܚܐ، ܪܘܡܚܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܘܐܠܗܐ ܢܛܪ ܠܘܟܘܢ. ܗܕܟܐ ܩܪܝܬܘܢ ܕܐܟܝ ܕܝܢ ܒܩܪܝܐ ܐܢܐ. ܪܝܫ ܪܒܨܐ ܠܡܝܡ ܪܘܡ، ܚܝܬ ܙܩܦܐ ܠܐܠܦ ܚܐ، ܪܘܡܚܐ. ܗܕܟܐ ܩܪܝܬܘܢ. ܘܒܣܝܡ̈ܐ ܪܒܐ، ܐܠܗܐ ܢܛܪ ܠܘܟܘܢ. ܗܠ ܝܘܡܐ ܕܥܪܘܒܬܐ ܕܝܠܗ ܒܐܬܝܐ ܒܚܝܠܐ ܕܐܠܗܐ، ܐܢܐ ܘܐܚܬܘܢ ܦܝܫܚ ܬܚܘܬ ܪ̈ܚܡܐ ܕܐܠܗܐ. ܐܢ ܐܠܗܐ ܡܢܬܐ ܐܕܝܘܡ ܒܟܬܒܢ ܠܘܟܘܢ ܕܪܣܐ ܐܚܪܢܐ. ܘܗܘܝܬܘܢ ܒܣܝܡ̈ܐ ܪܒܐ.